ဖာဒီလုံးနေကြတာလေဟမ်လုံးတွေရှုပ်လာရှုပ်တွေလုံးတာဟိုကြီးတောင်ပိုင်းကပြန်လာတယ်ဆိုတော့ကျွန်တော်ဒီတောင်ပိုင်းအကြောင်းလေးသိချင်တာပေါ့နော်အဲ့ဒီမှာကျွန်တော်ဒီစီရန်ဝင်လာတော့ဘိုးကြီးကကျွန်တော်တို့ဒီကျွန်တော်နေခဲ့တာကတော့ KNDO KNDO ဟိုပါဘောတက်ခွဲမှာတွားပြီးတော့ခုနှစ်ရက်လောက်တွားနေခဲ့တာပေါ့နေအဲ့လိုနေတဲ့ချိန်မှာပဲခုနကအဲ့စကန်းကိုရောက်နေတာ 4K ကောကအဖွဲတွေပါရောက်နေတာပေါ့ကျွန်တော်4K ကောအကြောင်းတော့မသိဘူးပေါ့ဒါပေမဲ့ခုနကရောက်နေတဲ့တချို့ဒေါ်လာရေးရဲပေါ်တွေကအဲ့ 4K ကောအကြောင်းပါစက်ကနေတဖွားဖွားပြောလို့ပေါ့လေအဲ့အကြောင်းလေးကျွန်တော်သိချင်တာကျွန်တော်ကတော့ကျွန်တော်ရောက်ခဲ့တဲ့ပုံစံလေးနဲ့ကျွန်တော်သိခဲ့ရတဲ့ဟာပေါ့နော်ဒီကကျွန်တော်ဒီဘက်ရောက်တဲ့ချိန်မှာလည်းအဲ့လိုလေးကီကော်နဲ့ပတ်သက်လို့တော်တော်များများပြောတယ်။ဘာလို့လဲဆိုပြန်တန်းတလွမ်းတာ။အဲ့နေရာလေးကဟိုသူတို့အတွက်တကယ်ကိုဟိုတတရာပုံစံလေးဖြစ်ခဲ့တာ哦။အဲဖြစ်ခဲ့တော့ကြတော့ဒီမြို့ပေါ်မှာဗျာဆန္ဒတွေပြပြီးလိုက်ဖမ်းတာတွေဖြုတ်ခွဲတာတွေအဲ့အကြောင်းလို့ထွက်ပြေးလာခဲ့ရတဲ့သူတွေတင်းချောင်ရင်းနဲ့ထွက်ပြေးရတဲ့သူတွေအဲ့လိုမျိုးဆိုတော့မြို့ပေါ်မှာစိတ်တွေမိုးကျက်ပြီးတော့ကြောက်လန့်တကြနေခဲ့ရတဲ့ချိန်မှာလေးကီကော်ရောက်တော့သူကစိတ်လွတ်လပ်ပေါ်ပါသွားတာ။အဲပေါ်ပါပါ။အဲ့မှာကို့လူတွေကြီးပဲကိုလူတွေကြီးပဲနေကြတာ哦အမလွတ်တော်မတ်လေးကိုသေးပါညာအကုန်လုံးပေါ့နော်တော်လိုင်းတက်ဖွဲ့ကိုအဲပါဝင်ပြီးတော့လှုပ်ရှင်တဲ့သူတွေအစပြိုးတဲ့နေရာလေးပြောရင်တောင်ပိုင်းမှာဒီတော်လိုင်းလှုပ်ဖို့အတွက်ကိုစပြီးတော့အစပြိုးတဲ့နေရာလေးအဲပြီးရင်မနဲ့မိုးလင်းတာနဲ့ကိုလူနဲ့ကိုပဲလေးတိကျကွာလေးပေါ့တိကျကွာလေးဘယ်ကောင်ကဒါစစ်တက်လို့ဘာလို့မရှိဘူးပြအဲ့ကောင်နေကြောက်စရာမလိုဘူးပြအဲ့လိုမျိုးဆိုလွတ်လွတ်လပ်လပ်နေကြရတဲ့နေရာလေးဆိုတော့တော်တော်များများကဒါလေးကီကောဒီလာတွေပြီးသွားလို့ရှင်ဒါဒီဘက်ကိုရောက်နေပြီဆိုပေမဲ့ပေါ့နော်ဓာတ်တွေပြီးသွားပြီဆိုရင်အဲ့ဒီနေရာမှာပြန်နေကျင်တဲ့သူတွေရှိတယ်။ဒါမျိုးကဒါကျွန်တော်လက်တော့ချက်ဒါကြားခဲ့ဘူးတယ်ပေါ့နော်။အဲကျွန်တော်ရောက်သွားတဲ့အချိန်မှာလည်းဘယ်လိုပြောမလဲဆရာ။သူများနိုင်ငံတာယာလှပရဲဆိုတော့ကျွန်တော်နိုင်ငံတနာတယ်။တကယ်။ဘာလို့လဲဆိုတော့အဲ့လိုလေချူကင်းလေးတွေကဆအဲ့လိုဒီနိုင်ငံသားမှာတွေ့ရလို့ဆွစ်ဇာလန်တို့ဘာလို့အဲအဲ့လိုမျိုးကနေဒါတို့ကအဲ့ရလိုမျိုးဒါဗီဒီယိုတွေမှာပါတယ်ဗျာ။ချူကင်းလေးမျက်ခင်းပြင်လေးတွေဆိုတော့အာအဲ့လိုမျိုးဂုံးအပုလေးအထက်လေးနဲ့တောင်ကုန်းလေးဆိုလည်းအဲ့လိုလုံးဝခီးသွွားလုပ်ငန်းအတွက်ဆိုရင်လည်းအရန်လုံးလို့ကောင်းမနေရမျိုးအဲ့လိုအရန်တာယာတဲ့နေရမျိုးပေါ့အဲကြောင့်အဲ့လိုနေရမျိုးမှာကို့အဖွဲတွေကတစုတစည်းတည်းလဲနေရတယ်မိုးလင်းတိုင်းမှာကို့အဖွဲလေးနဲ့လဖေးဆိုင်ဘားဆိုင်ညာဆိုင်အကုန်ရှိတယ်အဲအကုန်မြို့တိတိလေးလို့ဖြစ်နေတာအဲမြို့လေးရဲ့ချစ်စရာလေးပေါ့နော်အဲဒါပေမဲ့ကျွန်တော်တို့ရောက်သွားပြီဆိုတဲ့အချိန်မှာအဲ့မြို့ကပျက်စီးယိုယွင်းမှုတွေအများကြီးပဲအဲအဲ့လိုပေါ့ဒါလက်နေကြီးတန်းနေအများကြီးခံထားရတယ်လက်နေငယ်တနက်မှန်ထားတဲ့အိမ်တွေဆိုတော့အများကြီးပဲအဲကိုစောကောဆိုကျွန်တော်တို့လိုက်ပွင့်နေတယ်ဥမာဒါကပဲကုန်းကနေပြီးတော့လက်နေကြီးနဲ့ပြစ်လိုက်လို့အဲအဲ့အိမ်နေခေါင်းမိုးတွေပုံမှာတက်တက်ကြထားတဲ့ဟာတွေပေါ့နော်အဲဟိုပြီးတော့ခေါင်းမိုးတွေပါတယ်လန်ထွက်အဲအိမ်နေရနေပါတယ်ပေါက်ပြဲအဲအဲ့လိုပုံစံမျိုးတွေအထိမျိုးလေးကအဲ့လိုဖြစ်သွားတာပေါ့အဓိကတော့ရက်ွက်ပုံစံလေးသူက၄000ဆက်ဆက်လေးအိမ်ယာလေးကိုသူကအိမ်ယာလေးဖောင်ဒေးရှင်းနဲ့လှုပ်ထားတာဆိုတော့ကျွန်တော်အဲအဲ့လိုမျိုးအိမ်ယာပုံစံလေးအဲအဲ့မှာသူဆိုလိုက်ပြတာအဲအဲ့ချိန်ကျွန်တော်သွားတဲ့ချိန်မှာအဲဘုံမူကဘုံတင်လင်အောင်သူကဘာလိုက်ပြလဲဆိုတော့ तू ဟိုဘက်မှာနေခဲ့တော့ကဂျုံခဲ့ရတဲ့အခြေအနေတွေ तू ကလိုက်ပြောပြဟုတ်ဟုတ်အဲလိုက်ပြောတော့ तू ရေကန်ကုန်းကနေခဲ့ရရေကန်ကအဲရေကန်ကြီးပေးနားမှာရှိတယ်ဂုံတုံးရှိတယ်အဲမှာနေခဲ့အာဒါကျွန်တော်အဲမှာနေခဲ့ရတာအဲလိုပြောအာ तू ပြောပြအဲဂုံကနေမှာအဲအောက်ကရေကန်ကြီးစီကို तू ကဒါကျွန်တော်တို့ဒီဘက်ကသလိုင်းအဖွဲတွေကပြင်းလာနော်ဟုတ်ไอ้บ้งติเลี่ยงน้อสีโกยีเป้หนีได้ยีไปจิตั้วเผ็ดขึ้นตั้วเผ็ดขึ้นกูซ้อก่อนตั้วเผ็ดขึ้นไอ้มายีดิงัดก่อนนาวซ้อตัวบลงว่าไม่คันไหนเนาะมาบูดาบ้งสีโกขึ้นน้ออ่ะอ้าวตัวออกมายีซิงคัดขึ้นมาเลยสุไอ้ลูกว่าขึ้นน้ออ่ะอ๋อไอ้เฉยมาโหว่าขึ้นไปเลยสุไอ้เฉยจ้ามาไอ้มาบงมูตัวไอ้ยีชูเปาะบาไอ้มายีดีบาดิคัดไอ้ลูกမျိုးเราผิดแค่ในฐานอ๋อเนาะถ้าตูบัดเปียงล่ะလေဟာမလို့ तू ပြန်ပြောပြတာအဲဒါလေးဆိုကျွန်တော်ဆိုသိရမှာမဟုတ်အမှန်ဆိုအပြင်အဲ့မှာ तू ဘက်ပြောင်းလာလို့သိရတဲ့ထဲကအဲအကျိုးရှိတဲ့အရာတွေလည်းရှိတယ်အဲ့ဒါပါလဲဆိုတော့ तू ထောင်ခဲ့ရတဲ့မိုင်းနေနေရာတွေပြောပြဟုတ်မိုင်းနေနေရာဒါကျွန်တော်ဗင်နားမှာဗင်နားမှာမိုင်းအလုံးမနေဆယ်လောက်ရှိတယ်အဲ့လိုမျိုးထောင်ခဲ့တာဟာအဲ့ခါကျွန်တော်ပြောတော့ဟာအခုမှဘာလို့ပြောရလဲပေါ့နော်မဟုတ်ဘူးအမှန်တကယ် तू ဝင်လာပြီဆိုတဲ့အချိန်မှာ तू ပြောပြီးပြီဒါပေမဲ့အဲ့ပြောလိုက်တဲ့တယောက်ကတိုက်ပွဲမှာကြောက်သွားတယ်ကြောက်သွားတော့ဒီအောင်မသိလိုက်ဘူးအဲ့အချိန်မှာအခုပြန်ပြောတော့ကြတော့ဒါပို့ပြီးတော့တိလိုက်ရတယ်ပေါ့နော်အခုအဖွဲတွေအတွက်အနေနဲ့ဂိမ်းအောင်လုပ်ပေးနိုင်မယ့်ဟာမျိုးဖြစ်သွားတာပေါ့အဲဒီကတော့အဲ့လေးကီကော်ဆိုတာဟိုကျွန်တော်ထင်ပါတယ်ဒါတွေပြီးသွားပြီဆိုတဲ့ခါကျရင်စီစီကားကားနဲ့အရင်လိုဟိုတတရာမျိုးတိတိလေးပုံစံလေးပြန်ဖြစ်လာအောင်မယ်ပေါ့နော်အဲပြောကြအဲ့မှာရှိတဲ့ဒေသခံတွေအကုန်လုံးကလည်း
ตัวเกตูได้ละมันนี่อะไรใช่ไหมครับตัวเกตายาเรนี่อะไรบ่ไอ้ลุนี่อะไรพี่ลูกตัวอะคู่เฉยที่ยันดันได้เนี่ยส่วนกูรู้ในสูบยาสกัดไอ้พี่โอจามเอเอตอนนั้นตัวเราได้เราจามเออไอ้ลุนี่อะไรพี่เด็กพี่คุณอะไรวะเนาะที่เราได้เราพี่โอที่ตอนนั้นคือทราบพี่โอตัวกูที่ตอนนั้นตัวเราได้ข่าวมาที่นี่อะไรทราบพี่โอตัวกูที่ตอนนั้นตัวเราได้ข่าวมาที่นี่อะไรทราบพี่โอตัวกูที่ตอนนั้นตัวเราได้ข่าวมาที่นี่อะไรทราบพี่โอตัวกูที่ตอนนั้นตั
ตัวเราเนี่ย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 เราเนี่
line mau mah tenar lebar, hands big guy ni, okay kisah ni. Angsia si jangan si ni le, jangan tijen ni, bukan? Eh, nampiyo, aku la si so, angsia si jangan dah tanah tu tau maya kau ni, bukan? Eh, nampiyo di line mau mah tu, jangan biasa si dah tau maya tu amaya, bukan? Tapi jangan alam tu ini jangan, bukan? Alam yang biasa ni jangan tu. Eh, ni pemah, tau maya dah, tau maya macam ni dah. ที่เยอะบริเวณแต่สองยันไหนเนี่ยส่วนใหญ่บ่เนาะไอ้กูมีอะไรเราอะไรจะลองเนี่ยเปรียบเปรียบอยู่ประมาณต้องเอาเสียเอาเสียจะเกิดด้วยเกิดจะเกิดด้วยเกิดอะไรจะเวลาบางทีเยอะเราเยอะได้ใช่กูรู้เยอะเราเราเนี่ยเอาเสียชีเดียร์เนี่ยตัวพี่ของเราเนี่ยกลิ่นยาไหมส่วนใหญ่เออเราตัวจะหาตัวไม่พอเอาเสียจะเกิดตัวหัวพี่ไหมเอาเสียเนี่ยยืนสั่งทาร์ดโคดิเยอะเลยบ่เนาะเราเดี๋ยวหัวมาเอาเสียก่อนเนี่ยชีเดียร์แล้วมีเนี่ยบ่เ
ตัวอีกลีดเอาเนาะพี่เห็นตูเบียวฮะเลยมาจ่ายจีนเลยเดี๋ยวเปลี่ยนพี่เลยไหมเดี๋ยวเขาเนี่ยมาเบียวไอเนี่ยมาเบียวฮะพี่เราเลยมันตีวะเนาะเราเราเบียวไอฮะพี่เบียวเช่าเสร็จทับเบียดเซมยองทับเบียดเนาะเซมยองทับเบียดเลยจริงเซมยองทับเบียดพี่เบียวเต็มจ่าวโอ้ก็กองนับเปลี่ยนละกองนับเปลี่ยนละโอ้จริงก็เปลี่ยนจ่าเนาะจ่าเลยจริงจะเล่นจ่าเลยจ้าเล่นจีนเนี่ยพี่ฟงเนาะพี่จ่าพูดเอาว่าสักก็เล่นจีนดังนั้นตัวว่าพี่ชาชาบ่มีกบงยังพี่ละพี่พี่ออกมาพี่ชาชาชาอีมาเสพยังบ่ดังนั้นจ้าเราไอ้เนี่ยที่ยาวแค่ได้ใช่ไหมพูดเอาว่าวิดีโอไฟล์นี่พี่ไอ้วิดีโอไฟล์นี่มาสูอังเสียบเล่าชินนี่สูเลยสูอังเสียก็ตัวกงนั่งกงนั่งอุตัยเขียร์เลยพี่ว่าตัวโตลีกูสู้สู้ว่าชินนี่เนี่ยยังใช่เนี่ยเสียตาลูกเราพอรู้ไหมอ่ะแล้วก็ไอ้กงมาตัวชิบายส่วนใช่ไหมไอ้กงตัวคันเสพยาเราตัวเสพยาเนี่ยดูได้ช่วยส่วนกงมาเราพอไอ้ลูกชูริมยาวนี่จ้าเลยมากกว่าเสียตาเนี่ยเรามาดูกว่าเปล่าเลยกว่าจีเจนเนี่ยเตรียมแล้วในงานเราเสพบาสินยาเส้นอ่ะเมียนจวดที่จานเลยยาวนี่ดูเปล่ามีจวดไอ้ลูกยูจีเจนเสพยาเสพยาบีจอมมีกุ้ยจีมีกุ้ยจีดีเสพยาเนี่ยด้วยเนี่ยมาแทบจะมีกุ้ยจีอันนี้ก็เราเล่นในจีเดนดรอปบอลเดนนี่ตัวเจ้าเด็กวะเนาะจอมมีกุ้ยจีดูเลยมีกุ้ยจีมาลูดูโกซาได้ดูเปล่าแต่น่าดองมาเทมันเทนะแต่น่าเปลี่ยนทุกท่าเปลี่ยนทุกท่าไอ้เชียงมาที่กูจะฟังเนี่ยโดรนเนี่ยตัวเจี๊ยดอะวิดีโอไฟล์ที่คุณยาไอ้โดรนอ่ะเขาหน้าลิ้นเจี๊ยดจ้าอันนั้นเราจะก็มาช่างเยอมาช่างเยอมาช่างไหนอันนี้อยู่วะเนาะโอ้ตัวเราคือเจ้าเรื่องจะพี่เนี่ยกว่าพี่อันนี้ตัวเราเนาะวันนี้ใครรู้แต่ตัวเราเนี่ยเลยปงทำอยู่พี่เนี่ยแต่เมื่อตัวเราอันนี้อยู่นี่นี่อะไรส่วนเมื่อที่ว่ากูจะฟังเนี่ยไอ้ยันนี่สิ่งเดียวจะจบอีกช้าไหมโซ่ไหมสวาจิบะนี่สิเนี่ยมีอะไรช้าเลยนี่สิเนี่ยมีอะไรแต่ไต้หวันพี่นี่ละชีเลยอ๋อเนาะพี่ว่าอะไรมีตัวพี่ว่าตัวที่ตัวพี่ว่าเล่าได้ไปนี่มาสูเลยโอ้ตัวตัวนี้กูที่พักกันสนิทจะเนี่ยเล่าไหนนี่ละพี่ว่าชีชีเลยแล้วเนี่ยจีตงเนี่ยเนี่ยเชยคุณน้าลูกสไนว่าพี่เนี่ยเชยคุณน้าลูกรอปงเนี่ยช้าเนี่ยเชยถ้ามีปุ่นมีเนี่ยถ้าเล่นเล่นเนี่ยกูโซ่นี่ละกูว่าก็คนเนี่ยน้ำไปแล้วรู้สึกก็รู้ทุกทัพพลีก็ได้ที่องค์ยาเสร็จตู้มาแล้วเนี่ยจงเนี่ยวะเนาะอดีตคุณอาหลงอยู่ถ้าจะพามาเส้นยานาตะคู่ขึ้นได้ที่สวยเราคงลงเนี่ยตะคู่เจียนที่เราขึ้นได้ด้วยนักคู่เราขึ้นเนี่ยบ่แต่แม้องค์ยาเอเชียนี่ก็ซาละลาจินถ้าสู้วิ่งกูเลยอุจิบีก็ตัดลาบาร์ได้บาบิเดนยาบิเดนสุยโอวิชชาละเลยในทางอยู่มโหดอ๋อไอ้ลมอยู่มโหดอ๋อเลยพูดเรียสโซ่ละซาตัดลาบาร์เลยที่เกี่ยไอ้ใดเนี่ยแต่เจ้ากันเลยวันเนี่ยตัดชาละงั้นพูดเอาบ่แต่เจ้ากันจะซื้อยาดีเลยไอ้จะซื้ก้าเนี่ยสวยวุ้ยคอลาบีไอ้เช่นมาหม่องได้รู้สูบอยู่กูเย็บว่าไอ้เท็ดเล็บบวมเบียดเท่าไอ้มาเคี้ยนนี่ว่าได้กงเป้าอยู่แต่เจ้ากายมันเด็ดตัวเนาะแต่เจ้ากายจะซียาเลยเด้อไอ้ยาได้ปนเนี่ยเลยไอ้แต่เจ้ากายบอกมาบาดเด้อไอ้คนมันน่ารู้ได้ของว่าเสียใจไปกับของตัว
ตัวที่ตัดไฟเดียวก็รู้เปล่าเลยส่วนตัวเดี๋ยวไปก็มาเจ้าจำรู้ไอ้บาปีเนี่ยกูเปียทบีกินชิมเชียนเปียบาปีหนาเปียตัวก็ตัวเรียนสไนว์วันนี้สอนอะไรแบบผมหนุ่มเมาวะไอ้มาใจไปทราบอยู่จงยาแล้ววะเนาะจงยาบอกเลยกูเปียเล็บีเล็บีไอ้อันนี้ทราบอยู่ใจไว้ใจอะไรด่าที่นี่ดีเช่นดีตัวเปียเลยเลี้ยกีกะเป็นอะไรสิเป็นอะไรสิเลี้ยกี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 เลี้
တော့အောင်စရာအောင်စရာအောင်စရာရှိလို့ပဲရောက်နေလဲပါညာဆိုရကိုဖွေတွေကတကယ်ကိုအောင်စရာခေါ်ပြီးတော့ကြိတ်နေတဲ့ပုံစံမျိုးလို့ပြောလို့ရအဓိကတော့ဒါပို့ပြီးတော့အချိန်ကြီးကောင်းလာနိုင်ကြတယ်ပဲရှိတယ်နောက်တစ်ခုကတော့ဒါတက်ဖွဲ့တွေရဲ့ခုနပြောတဲ့ဒါမြေပြင်အချိန်ကြီးပေါ့နော်မြေပြင်အချိန်ကြီးမှာအားနေတဲ့တက်ဖွဲ့တစ်ဖွဲ့မှမတွေ့ခဲ့ဘူးဟုတ်ကောတော့ဒါရောက်သွားအချိန်မှာသွားလာတော့ဒါဒီမှတ်တမ်းဒီဗီဒီယိုလေးတွေပြင်ခုနလိုစကားဝိုင်းလေးလုံးမယ်ပေါ့အဲရွေချက်နဲ့အဲ့လိုသွားတယ်ဒါပေမဲ့ဟိုရောက်တဲ့အချိန်မှာအကုန်လုံးကအဲ့ဟာဖြေဖို့ကိုအချိန်မရဘူးဟုတ်အဲ့လိုမျိုးအကုန်လုံးကဥလိုဟိုဘက်သွားလိုက်ဒီဘက်သွားလိုက်ဟိုဘက်လုံးလိုက်ဒီဘက်လုံးလိုက်ဟိုဟိုဘက်သွားတက်ကူလိုက်ဒီဘက်သွားကူလိုက်အဲ့လိုမျိုးပုံစံမျိုးနဲ့ပြားပန်းခတ်အဲ့လိုအလုပ်တွေများနေကြတယ်များနေကြအဲ့လိုချိုးဟာရီလေးတွေဆိုရင်အဲ့လိုဖြစ်တယ်လို့လေးပဲရိုက်ခဲ့ရတယ်အဲ့အချို့ဆိုရင်ဒါမှတ်တမ်းတက်ပုံလေးလိုချင်တာတော့ကအဲ့လိုခဏလေးအဲ့လိုလေးသွားပြောရရိုက်ခဲ့ရအဲ့သူတို့ကိုယ်တိုင်လည်းအဲ့လိုပဲအာကိုတက်ပုံရိုက်မယ်အဲ့လိုမျိုးသူတို့လုံနေတဲ့အလုပ်ခဏလေးပြစ်ချပြီးတော့အဲ့လိုလေးတက်ပုံလေးလာရိုက်ပြီးရင်အလုပ်ပြန်လုပ်အဲ့လိုပုံစံမျိုးလုပ်နေကြအဖွဲတွေအကုန်လုံးကတစ်စက်မှမနာဘူးဒါပေမဲ့အဲ့လိုတစ်စက်မှမနာရလို့ညှို့ညင်လားဆိုတော့တယောက်မှညှို့ညင်ဘူးအဲ့ဟာကိုပြောနေတာအဖွဲတွေအဲ့ဒါကိုပြောနေတာအဲ့လိုမျိုးလေအဲ့လိုမျိုးတနက်တန်နေကြားနေရတယ်အဲ့လိုမျိုးအကြီးတန်နေကြားနေရတယ်ဆိုမှအဖွဲတွေကเสียอัดแจกไปแล้วปูลงฉินในไส้ดิปูย้านนี่อ่าไอ้เหล่านี้รอบหน้ามาเปลี่ยนหน้ายามเด้อดันยายะตัวชั่วซะดันยายะว่าต้าไส้โตบ้าไส้โตซะไอ้ดันยายะโตตั้วกุยายไตเว้ยตูรู้ไม่มีมาซูโลอ๋อเออดีจ้าแล้วเนี่ยงาตั้วพี่แล้วไตเนี่ยไส้ยงแตเนี่ยไอ้เฉิงเสกุเนี่ยไอ้เฉิงไตเว้ยผิดตั้วยินงาไม่ป่าแล้วมาซูโลโซเลยไส้မျိုးเออชั่วส่วนอမျိုးทมี้ดิตูเนี่ยอမျိုးทมี้ดิด่าโกวินชื่อล่ะเออด่ายินด้วยย่าတော့มั้ยไอ้သူမျိုးသမီးကလေးမွေးမအောင်ကြောက်နေတာကလေးမွေးမအောင်ကြောက်နေတာအဲ့လိုဆိုအဲ့လိုကလေးမွေးရင်ဒါနောက်တန်းကို तू ပြန်ရမယ်အဲ့လိုပြန်တဲ့ခါမှာ तू ကလည်းစောင်းရှောက်ဖို့လိုက်သွားရမယ်အဲ့အဲ့မျိုးဆိုရင်ဒီတိုက်ပွဲနဲ့ तू ဝေးသွားမှာစိုးတယ်အဲ့လိုမျိုးပေါ့နော်ဒါကလေးမွေးသွားတယ်ပြီးရင်ကလေးကြီးလာတဲ့အထိနည်းနည်းလေးဟိုဟာဖြစ်တဲ့ဒီ तू စောင်းရှောက်အောင်ပေါ့နော်အဲ့တော့တိုက်ပွဲနဲ့ဘယ်လောက်ကြောင်ဝေးမလဲ तू မသိဘူးအဓိကတော့ तू တိုက်ပွဲထဲမှာနေချင်တယ်အဲ့လိုမျိုးပုံစံမျိုးတွေကဆာအဖွဲတွေကဆေးရတက်ကြွအဲ့တော့အောင်စရာကောင်နေနဲ့ရှင်လို့ကိုမရဘူးစစ်တကကောင်နေနဲ့တော့ရှင်ကိုမရှင်သိဘူးပေါ့နော်ဟိုဘက်ကကောင်နေကလုံးဝဟိုတကယ်ကိုဗျာတလိษံသာသာပဲရှိတော့တဲ့အချိန်ဒီမှာကိုဘကအဖွဲတွေကဆွမ်းဆန်းတယ်မှာဆေးရတက်ကြွပြီးတော့ကျုံးနေတာတကယ်အားရစရာကောင်းတယ်။အော်ခုနကျွန်တော်ပြောသလိုပေါ့နော်ဟိုလိုင်းပေါ်မှာကတော့လိုင်းပေါ်အလျောက်ပဲသဘောထားလိုက်ပေါ့နော်အဓိကတော့မြေပြင်ကအချိန်ဒီမှာကတော့မြေပြင်ကိုရောက်မဲ့လူကပဲပို့ပြီးတော့တည်လိုက်မယ်မြေပြင်ကလူကပဲတကယ်ဒီအချိန်ဒီအမှန်တွေကိုပို့နားလည်လိမ့်မယ်ပေါ့နော်အဲတော့လိုင်းပေါ်ကအချို့ပြောနေတဲ့ဟာတွေကတော့အဲချိုးကြလဲအမြင်နေပေါ့နော်ကိုအမြင်သူ့အမြင်မတူကြရရှိရဲ့အဲတချို့ကြောက်လည်းတခြားနေရာတွေနဲ့နှိုင်းရှင်ပြီးတော့အာမလို့အာမရဖြစ်တာရှိမယ်ဒါကလည်းအောင်ကျင်တဲ့စိတ်အာမလို့အာမရဖြစ်တဲ့စိတ်ဒါမျိုးကြောင့်မလို့ဒါလည်းပြောကြတာပေါ့နော်ဒါပေမဲ့အဲ့ဒီကနေမှကိုယ့်အဖွဲတွေကိုအပြစ်တင်တဲ့ပုံစံမျိုးမကူပြောင်းသွားဖို့ပဲရည်ကြီးတယ်ဘာလို့လဲဆိုတော့အဖွဲတွေအကုန်လုံးကအလုပ်တွေလုပ်နေကြတယ်ဒီတန်ရရတဲ့သူတွေကြဆုံတဲ့သူတွေဆိုတာကတိုက်ပွဲမရှိဘဲနဲ့မှဖြစ်လာဘူးကိုကိုဘယ်သူမှ6လောက်တန်းတန်းနဲ့ပြစ်ပြီးစေယုံသွားတတ်တဲ့ကောင်ကောင်းမှမရှိဘူးအဲဒါကြတော့ဒီတိုက်ပွဲတွေရှိလို့ဒါတင်ဒီလိုမျိုးတန်ရရတဲ့ဒါတော်သူရဲကောင်းနေရှိလာတယ်ကြာဆုံးတဲ့သူရဲကောင်းနေရှိလာတယ်အဲ့တော့ကျွန်တော်အလုံးမလုံးတဲ့နေရာမှာဒါမျိုးတွေဖြစ်စရာမရှိဘူးအဲ့တော့အားလုံးကလုံးလုံးနေကြတယ်အဲ့တော့ကျွန်တော်ကအပိဖို့ပဲလိုတယ်ဒီဘွဲတွေကလှုပ်လဲလှုပ်ရသေးတယ်အပြစ်လဲပြောခံရမယ်ဆိုရင်သူတို့နေရာမှာကျွန်တော်ဝင်ပြီးကိုချင်းစာတက်ဖို့လှုပ်တယ်ပေါ့နော်အဓိကတော့ကျွန်တော်တို့စုပေါင်းပြီးတော့ခုနလိုပေါ့နော်အာဒီလူတွေကိုနားလည်နိုင်ဖို့ကိုစူးစမ်းနေတယ်ဒီလူတွေပို့ပြီးလုံနိုင်အောင်ပို့ပြီးတော့ပံ့ပိုးနေတယ်အဓိက